དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཧ་ལམ་ཧ་ལམ་བུད་ཀ་ནས་ཟླ་གཅིག་སང་སྔན་ལ་དེ་ནས་ང་ཏང་རྒྱ་གར་ལ་ཁ་ཏེ་ཡོད་ཀ་ནས་ལ་དྭགས་སི་མི་མང་ཆ་ཏེ་འོ་པེ་ཤན་ཡིན་འགྲོ་སི་ཊུ་ཌེན་ཊ་ཡིན་འགྲོ་རྒན་གཞོན་ཡིན་འགྲོ། དེ་ཏེ་འོ་ང་ཏང་ཨེ་ཝ་ཀུ་ཨེཊ་ཅོས་ཏེ་ལ་དྭགས་སི་ཁྱོང་ཅེས། དེ་ནས་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཧིལ་ཀའུན་སིལ་ནང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཚང་མས་མཛད་དེ་ནོག། དེ་ནས་དེ་རིང་ཚུགས་པ་དེ་ནས་ཙམ་ཞིག་ཨི་ཀ་བས་ནས་ཡ་བའི་ཨེར་ཡིན་འགྲོ། ཀ་ཟུག་ག་ཙམ་ཞིག་ཨི་ཀ་ལེབ་ལ་དྭགས་ལ། དེ་ནས་ང་ཞའི་ཕེ་སི་ལི་ཊེ་ཤན་ཨོ་ཕི་སར་ཕུན་ཚོགས་བསྟན་འཛིན་ཨི་སི་ཨེག་རི་ཀལ་ཅར། དེ་ནས་ཁོང་ནང་མཉམ་པོ་དེ་ནས་ཨོ་ནར་བལ་ཀའུན་སི་ལར་ཕུན་ཚོགས་རྡོ་རྗེ། དེ་ནས་ཁོང་གཉིས་ཀའི་ཀ་གཟིགས་རྟོག་མཛད་པིན། དེ་ནས་ཁོང་གཉིས་ཀ་དག་ས་ཀ་ཌི་ཊེལ་ལེ་ན་ཙམ་ཞིག་ལེབ་ཀ་ཟུག་སོང་སྟེ་ཚང་མ་སྐོར་ལ་མོལ་ཅེས་ཡིན། ང་ཏང་བུད་ཁན་ནི་དུས་ཀུན་ནི་ན་མ་མང་པོ་ང་ཏང་དག་ས་སི་ཚུ་ནི་མོལ་ཁན་ནང་བཞིན་ནི་བེ་ཀེ་ཅན་ཡོད་པིན། དེ་ན་ངས་ཁག་གཉིས་གསུམ་ཅོས་སེ་ཡིན། དང་པོ་ད་ང་ཏང་དེ་ནས་ཚང་མའི་སང་སྔན་ལ་ཇམ་མུ་ཨུ་དུམ་པུར་སོ་ན་མར་ག་ཡང་ཁལ་སི་བརྒྱུད་དེ་ང་ཏང་ལེ་ལེབ་ཡོད་པིན། དེ་ན་པག་རི་བན་ཧ་ལམ་དེ་ནས་ང་ཏང་མཇལ་མི་ནད་པ་དེ་འུན་ཐེ་སེ་ང་ཏང་2606། དེ་ནས་ཡང་སི་ཊུ་ཌེན་ཊ་ང་ཏང་ཏག་རི་བན་5029་ཟོ་ཅིག་ང་ཏང་བས་317། ཡང་པྲའི་ཝེཊ་ག་རི་དེ་ནས་280་གི་ཟོ་ཅིག་ང་ཏང་དེ་ནས་ཁལ་སི་བརྒྱུད་དེ་ལེབ་ཟིན་པིན། དེ་མན་པ་དེ་ནས་ཡང་ཅིག་ཅིག་ང་ཏང་ལམ་ཧི་མ་ཅལ་ལི་ལམ་བེ་སེ་སྟིང་ན་ཨུབ་ཤི་བརྒྱུད་དེ་ང་ཏང་བན་ཅིག་ལེབ་ཟིན་པིན། དེ་ན་ང་ཏང་བས་དགུ་ང་ཏང་ལེབ་ཚར་ཡིན་པིན། ཡང་བས་བཞི་དེ་རིང་ང་ཏང་ལེབ་ཡིན་ཡོད་དེ་ནོག་ལམ་མ་ཡོད་དེ་ནོག། དེ་ན་ང་ལེབ་ཚར་ཁན་ཡིན་ན་ང་དེ་ནས་མཇལ་མི་དེ་སྔོན་དེ་ན་ང་ཏང་80། ཡང་དེ་ནས་སློབ་ཕྲུག་ཀུན་ང་ཏང་55་ང་ཏང་ཨུབ་ཤི་ཅེག་པོ་སི་དེ་ཀ་ང་ཏང་ལེབ་ཟིན་ནོག། དེ་མན་པ་དེ་རིང་བས་བཞི་ང་ཏང་ལེབ་ཡིན་ཅིག་ཏང་ཡོད་དེ་ནོག། དེ་ན་ཧ་ལམ་ཏག་རི་བན་མི་70་ཐལ་ཅིག་ང་ཏང་དེ་ན་མཇལ་མི་ནང་ཕྲུ་གུ་ལེབ་ཡིན་ཡོད་དེ་ནོག་ལེ། དེ་ནས་དེ་མན་པ་ཡང་ཅིག་ཅིག་ང་ཏང་བའི་ཨེར་ཡ་ཇ་གུན་བརྒྱུད་དེ་ང་ཏང་ཡོང་སྤིན། དེ་ན་ང་ཏང་མཇལ་མི་དང་ནད་པ་ཐེ་སེ་མཇལ་མི་ནང་ནད་པ་ཐེ་སེ་དེ་ནས་546་ཡོང་སོག། ཡང་དེ་ནས་དེ་མན་པ་ཕྲུ་གུ་ང་ཏང་55་ཡོང་སོག་པིན། དེ་ན་ཨར་མི་ཇ་གཉིས་ཡང་སི་ཝིལ་ཇ་བདུན་བརྒྱུད་དེ་ང་ཏང་ལེ་གནམ་གྲུ་ཐང་ཀ་ལེབ་ཟིན་པིན། སྡོམ་བཏང་ན་ང་ཏང་དེ་རིང་ཚུགས་པ་ལེ་ལེབ་ཚར་ཁན་པོ་8373་ང་ཏང་དེ་རིང་ཚུགས་པ་ཨི་ཀ་སློབ་ཕྲུག་ནང་མཇལ་མི་ནང་ནད་པ་ལེབ་ཟིན་ནོག། ཡང་དེ་མན་པ་བས་བཞི་དེ་ནས་ང་ཏང་སློབ་ཕྲུག་ནང་དག་ས་འདི་ཀ་མཇལ་མི་ཧི་མ་ཅལ་བརྒྱུད་དེ་ང་ཏང་དེ་རིང་ལེབ་ཡིན་ཡོད་དེ་ནོག། ཀ་ས་ཇུ་དེ་ནས་ཨི་ཏག་རི་བན་ང་ཞ་ཨི་ཀ་དག་ས་ཚེ་རིང་སྐུ་མདུན་མོལ་ཁན་ནང་བཞིན་དེ་ནས་ཨི་ཀ་ང་ཞ་མན་པ་ཡང་སྐྱར་དེ་ནས་སི་ཊེཊ་སོ་སོའི་ནང་ནོ་ཌལ་ཨོ་ཕི་སར་14་ང་ཏང་ང་ཞ་ཨི་ཀ་མཉམ་པོ་ནོ་ཌལ་ཨོ་ཕི་སར་14་ཡང་ཨི་ལས་ཀྱི་ནང་ལ་ག་ཡི་སོང་ཟིན་མིན་ཀ་ས་ཇུ་ལེ། ཨ་ཆ་ཨིན་ན་དག་ས་ང་ཡ་ལེ་སར་ཝེ་ལེན་སི་ཊིམ་ཅོས་ཏེ་ནོག་ཡ་ལེ། མ་ནེ་དེ་ན་ང་400་སང་ཐེ་པ་མ་ཨེམ་པློ་ཡི་ཟུག་ཅོས་སོ་ཡ་ལེ། ཀ་ཨེ་རི་ཡ་ཚང་མ་ནེ་ཚང་མ་ཊིམ་ཅོས་སོ། ད་ཨི་བོ་ང་ཏང་ཟུག་གི་ནོག་ཧོ་སག་ཏ་མ་ལམ་བིང་ཏེ་ཟུག་ཅིག་སི་རི་ཡས་ལི་མ་ནེ་ན་ང་ཏང་ད་ཁ་སློབ་ཕྲུག་ཤོད་ཁན་བོ་ཟུག་ཅིག་ཨ་བོ་བིང་ཏེ་ང་ཀམ་པི་ལེན་ཇ་ག་ཁ་ཅིག་ནེ་ནེ་པ་ང་སི་ཊྲིག་ལི་ནེན་པིན་ཡ་ལེ། དེ་གཅིག་གཉིས་ཤིག་ངའི་ཇ་ག་ནེ་ཤེས་ནེ་ཡང་སི་ཊུ་ཌེན་ཊ་ཡང་ཤེས་ནམ་ནེ་གཉིས་གསུམ་ཞིག་ཡོད། ཁོང་ངའི་ཁེར་ཏེ་ནང་ངའི་ཨིན་སི་ཊི་ཊུ་ཤན་ཀོ་རན་ཊིན་ལ་བོར་ཏེ་ཡ་ལེ། ད་དག་ས་ངའི་ཨི་ནི་ཤལ་ལི་ཏོང་མ་ནེ་ནོག་པ་ཨི་ཀ་ནེ་ངའི་དེ་རིང་འདི་ས་ཁོ་རང་སྐྱོད་དེ་པ་སང་བ་ཟར་ལ་སྐྱོད་དེ་ཚང་མ་གཟིགས་ཏེ་ཅེ་ཀིང་མཛད་ཡ་ལེ། ད་དེ་འུན་ཅོ་ན་དེ་ནེ་བར་དར་ངའི་མ་ནེ་ཨེག་ཤན་ཟུག་མེན་ཅེས་ཡ་ལེ། ཨི་ཝའི་ལེ་ཤན་མ་ནེ་མང་དེ་ཡག་ནེ་ཡང་གོ་མ་ངའི་མ་ནེ་ཟུག་གི་ཁ་ཅིག་ང་ཏང་མང་ཆེ་ང་ཏང་སི་ནི་ཡར་མི་ཁོང་སྐྱོད་ཀ་ནུ་མ་ནེ་བདེ་མོ་ཅོས་སེ་ཟམ་བདེ་མོ་ཅོས་སེ་ཨེ་ཌ་ཝའིས་མཛད་ཡ་ལེ། སི་ཊུ་ཌེན་ཊ་གུན་ནི་ད་ཀམ་པི་ལེན་འདུག་གི། ད་ཁ་ང་ཡ་དེ་རིང་མདང་ཡང་ང་ཕི་ཏོག་ཞིག་ལེབ་ཏིས་ཀ་ར་ཁ་ཏང་ང་ཐུ་ཡོང་སེ་ཁོར་འདུག་ཟེར་པ། དེ་ནམ་མ་ལ་ངའི་ཨིན་ཅར་ཇི་ངའི་ཌོག་ཊར་རྣམ་རྒྱལ་ཇིག་སོན་ཁོང་ནི་པུ་ར་སར་ཝེ་ལེན་སི་ཊིམ་ཨེག་ཊི་ཝེཊ་ཅོས་ཏེ་ཁོང་ཨ་ཀ་ཀ་སོག་ཡ་ལེ་ཨེག་ཤན། དེ་ནེ་ངའི་ཟུམ་ན་དེ་ནེ་ངའི་ཨིན་སི་ཊི་ཊུ་ཤན་ད་དེ་རིང་ངའི་ཨིན་སི་ཊི་ཊུ་ཤན་ཀོ་རན་ཊིན་ཅོས་ཏེ་ནོག། ད་ཨི་སྟིང་ནེ་ཕར་དར་ཨི་ཌི་སའིཌ་སོང་ཏེ་མ་ཏལབ་སི་ཊྲིག་གང་ཟེར་མ་ནེ་ལེ་ཨེག་ཤན་མ་ནེ་སི་ཊྲིག་ལི་ནེན་ཅེས་ཡ་ལེ། ཅི་ཟུག་ཆ་ནང་ཨི་བོ་ཝའི་ལེ་ཤན་མ་ནེ་ཡ་ལེ་ཟ་ན་ང་ཏང་ཡ་ཟུག་ཆ་རྒྱ་ལེ་དེ་ཟེར་ཡ་ནེན་ཏེ་ཡང་ཡོད། ཁ་ཅིག་ངའི་ཤེས་ནང་ཡང་ཤེས་ནམ་ནེ་གཉིས་གསུམ་ཟུག། ལིང་ཟུག་ཅོས་སེ་འདུག། ཨེག་ཤན་བོ་ལོག་ཌའུན། ཨེག་ཤན་བོ་ཨ་ཁྱོད་ཀྱིས་སྤེ་སི་ཕའི་གི་ཡང་ཅི་ཟེར་ཅི་ཟེར། དེ་ནི་ཁ་ཅིག་ཨེག་ཤན་མིང་ཅན་ཟེར་ནང་ལ། ད་ངའི་ཡ་ལེ་དག་ས་ང་ཏང་ངི་ཁམ་ཏོ་ནོག་ད། ཀོ་རན་ཊིན་ཨེཌ་ཝའི་ཟ་རི་ནང་ཁོ་ཡ་ག་ཚེ་ང་ཁོ་ཨེ་ཟུག་མ་བྱས་ན་ཅི་ཨེག་ཤན་མིང་ཅན་ཟེར། ངའི་ FIR རང་ཅི་ཅི་ནོག་ཡ་ལེ། དག་ས་ངའི་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ཅོས་ཏེ་ནོག་ལེ། དག་ས་ཧོམ་ཀོ་རན་ཊིན་ལ་གང་ཡོད་གང་ཝའི་ལེཊ་ཡོད་ངའི་ཁེས་ཏེ་ཁོང་ལུགས་ཅོས་ཏེ་ནང་པ་ཏ་ཆ་ཅན་པོ་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ཅོས་ཏེ་ནོག། དག་ས་ཨི་ནི་ཤ་ལི་ད་ཕར་དར་ནེགསޓ་སི་ཊེབ་པོ་ན་ངའི་ FIR བཏང་སྟེ་ནང་ཡང་ཨན་ཌར་ཟུག་ཡ་ལེ་ཨེཀྚ་པེ་ན་ཅི་ཆ་ན་ཏེ་པུ་ར་ཟུག་ཅོས་ཏེ་མན་ཡ་དེ་རིང་མ་སྤེ་སི་ཕིག་ལི་ངའི་ཀམ་པི་ལེན་ཇ་ག་ཉིས་སུམ་མ་རིག་ཡོང་སྟ་ཡ་ལེ། དེ་ནས་ཌི་སི་སབ་ཁོ་རང་སྐྱོད་ལེ་ཡ་བ་ཛར་ལ་སྐྱོད་དེ་ཀ་ཚང་མ་ཅེ་ཀིང་ཟ་སེ་ཡ་ལེ། དེ་ནས་ད་ FIR ཅོས་ཏེ་ན་དེ་སང་ཕར་དར་ངའི་མ་ཏླབ་ཧར་སེ་ཧར་ཨེག་ཤན་མིན་ཅེ་ནོག་ལེ་ན། ཌི་ཛ་སི་ཊར་མེ་ནེཇ་མེནཊ་དེ་ནས་ FIR བཏང་སྟེ་ཡ་ལེ་ཧ་ཧ་ལེ་སོང་སྟེ་ནོག་ལེ་ནོག་ལེ། ད་ལོག་ཌའུན་བཞི་པ་ཡིན་པ་ན་དེ་རི་ལེག་སེ་ཤན་མང་ཐོབ་པ་ནི་དེ་རི་མ་ནང་མེད་ཙོགས་ཤིག་མ་ནང་མེད་ཅེ་དེ་ནས་ད་ཐོ་རེ་ཨི་བོ་ཚ་ར་ཞིག་ན་དེ་ཡ་དང་ནང་མེད་ཅེ་ན་དེ་ནས་ཕི་ལོག་ལ་ལེབ་ཁན་བོ་ཚང་མ་ད་ལེབ་པ་དེ་ནས་ཀོ་མུ་ནི་ཊི་ཊྲན་སི་མི་ཤན་ཞིག་ཅེ་ན་སྟིང་མ་ན་དང་དུ་ཟིག་ཁུག་ཨོ་དེ་ན་བ་དང་ཡང་ཡ་ལེ་མིས་ཀོ་མུ་ནི་ཀེ་ཤན་ཞིག་སོང་སྟེ་ SNM ཁོང་སེམ་པལ་བཏང་ཡོང་སྟེ་མི་ཚང་མ་ཡོང་སྟེ་རྒྱ་མ་ཡིག་ཐུག་ཞིག་ཡོང་ས་ལེ། དེ་ནས་དེ་རིང་མ་ནས་ང་ཏོག་ཚང་མ་ཚང་ལ་མི་ཊིང་ནས་དེ་ཚང་མ་ངའི་ཀོན་སརན་ཚང་མ་དེ་ས་བོ་དེ་ན་ལུག་ཨིན་སི་ཊྲག་ཤན་སལ་སི་ང་ཏང་ཤེ་ཌུལ་སེམ་པ་ལིང་ཅོས་ཏེ་ཀི་ཧོ་སི་པི་ཊལ་ནང་ཀ་རང་རང་ཁམ་པ་ནི་ཀོ་རན་ཊིན་ཝའི་ལེཊ་ཅོས་ཏེ་མ་བིང་ང་ང་ཡ་ལེ་མེ་ཌི་ཀལ་ཊིམ་ཅོས་ཏེ་ང་ཡ་ཀེ་ལེན་ཌར་ཙོགས་ཅོས་ཏེ་ཚང་མ་སེམ་པ་ལིང་ཨེ་རི་ཡ་ཝའིས་ཅོས་ཏེ་སེ་ཡ་ལེ། པ་ཀ་རུ་ཡོད་ན་ངའི་གོ་མ་རེཌ་ཛོན་ཡོད་ཁན་གུན་ལ་ཅོས་པ་དེ་ནས་ཡང་དེ་ན་ཟ་བ་ཀ་ནས་གྲིན་ཡོད་ཁན་གུན་ལ་ཡ་ལེ། མ་ག་ཀེ་ལེན་ཌར་ཁོ་རང་ཅོས་ཏེ་སེ་ཡ་ལེ། དེ་ནས་དང་ཁོང་ལ་ཏོག་ཤེ་ཟུག་ཞིག་སོང་སྟེ་མིས་ཀོ་མུ་ནི་ཀེ་ཤན་ཞིག་སོང་སྟེ་མི་མང་པོ་སེམ་པལ་དང་ཧོ་སི་པི་ཊལ་ལ་སྐྱོད་ཏོག་ལེ་ཡ་ལེ། དེ་ནས་ཀ་མང་པོ་དེ་ཀ་ནས་ཁ་སང་ཞག་ནས་ཕ་ལ་ངའི་ཁ་སང་ཞག་དང་དེ་རིང་སང་ཀ་མ་ནས་ཀམ་པི་ལེན་མང་པོ་ཡོང་སྟེ་ཡ་ལེ། ཀ་ཚང་མ་དེ་ནས་སི་ཊྲིཀ་ངའི་པུ་ར་ཟུག་ཅོས་ཏེ་ལེ་ཡང་གོ་ནས། ང་ཨོ་ནར་བལ་གོ་ཝར་ནར་ཨེལ་ཇི་སབ་བ་ཐུག་སྟེ་སྟིང་ནས། དེ་ཟེར་ངས་དེ་ན་ཞུས་པིན་ཏེ་མི་གུན་མི་མང་ཙམ་ཞིག་ཨ་རུ་ཁ་ཏེ་ཡོད་ན་དེ་ནས་ཁོང་ཁྱོང་ཅེས་པོ་དེ་ནས་ 1 ཏ་རིག་ནས་བ་འགོ་འཛུགས་ཆེན་ཟེར་ཏེ། དེ་ནས་དེ་འོ་དེ་ནས་ 1 ཏ་རིག་ཟེར་མ་ཆ་ 2 ཏ་རིག་ནས་བ་འགོ་འཛུགས་སོང་། དེ་སྟིང་ནས་ང་ཞ་དེ་ནས་གང་ཀ་ཅིག་ཡོང་། དེ་ནས་ང་ཞ་ 4 ཏ་རིག་ག་དེ་ནས་ཡང་གོ་ཝར་ནར་སབ་བ་མཇལ་པིན། དེ་ཀ་པེ་ནེ་མ་སི་ལ་བའང་སོལ་སོང་། དེ་ནས་དེ་སྟིང་ནས་རེ་གུ་ལར་དེ་ནས་ང་ཏང་ཨི་ཀ་མི་མང་ཡོང་ཅེས་འགོ་འཛུགས་སོང་དོན། དེ་ན་ཙོགས་ལ་དེ་ནས་ང་ཏང་པེ་ཤན་མང་པོ་ཀ་གུན་ལམ་ནས་ཡོང་ཉན་ཅེས་མེད། དེ་གུན་ནི་ཕི་ཡ་ཇ་ཧ་སི་ཕི་ཡ་ང་ཞའི་བརྩོན་འགྲུས་ཅོས་པིན། ཅི་ཡ་ཟེར་ན་ཡུ་དེ་ནས་ང་ཏང་ UT ཨེཌ་མི་ནིས་ཊྲེ་ཤན་རྒྱུད་དེ་མ་ནི་ཉན་ན་མི་འདུག། དེ་ནི་ཁོང་ནི་ལན་གཅིག་མན་གཉིས་མན་གསུམ་མན། དེ་ནི་ཁོང་ནི་ཨ་ཀ་དི་ཡ་ཟད་ཀེན་ལ་མི་ནིས་ཊྲི་ཨོཕ་ཌི་ཕེན་སི་ཨིན་འགྲོ། MHA ཨིན་འགྲོ། ཡ་ཇོའིནཊ་སེ་ཀྲེ་ཊྲི་ཨེར་ཕོར་སི་ན་ཨིན་འགྲོ། ཁོང་ཚང་མ་ལ། དེ་ནི་དེ་ནང་ནས་དེ་ནི་ང་ཞ་མིས་མེ་ཅུ་ཨལ་སོང་། ཀ་ན་དེ་ནི་ཇམ་མུ་ནས་ང་ཏང་པེ་ཤན་ནང་དེ་ནི་ཁྱོང་ངན། དེ་ནི་དེ་ན་ཙོགས་ལ་དེ་ནི་ང་ཏང་དེ་སང་ངན་ལ་དེ་ནི་ལྡི་ལི་ཅན་དི་གར་ཇམ་མུ་སི་ན་ག་ནས་ཞིག་ཁྱོང་ངན་ནང་། དེ་སྟིང་ནས་དེ་ནས་ཨེར་ཕོར་སི་རེས་པོན་སི་ཞིག་མ་ནས་མ་ལེབ་ UT ཨེཌ་མི་ནིས་ཊྲེ་ཤན་ལ། དེ་ནས་ང་ཞའི་ཀོ་ཤིས་ཅོས་པིན་གྱི་མི་མང་ཀུན་དེ་ནས་ཨེར་ཨིན་ཌི་ཡ་བརྒྱུད་དེ་ཁྱོང་། དེ་ནས་དེ་བས་ཀང་ལ་སི་མང་པོ་འདུག། ཤུ་གུ་མང་པོ་འདུག། ཀོ་རེས་པོན་ཌེན་སི་མང་པོ་འདུག། དེ་སྟིང་ནས་དེ་ནས་ཨེར་ཨིན་ཌི་ཡ་ན་ཁྱོང་ལ་དེ་ནས་ཁོང་ནས་བོན་ཅིག་ཤུ་གུ་མ་མང་པོ་འདུག་ག་ལེ། དེ་ཤུ་གུ་མང་པོ་ང་ཞའི་མི་མང་ས་ཀ་ང་ཞའི་ནོ་ཌལ་ཨོ་ཕི་སར་ལྡི་ལི་ཡ་བཞུགས་ཏེ་ནོག་སུ་མེ་ར་ཤ་ཕི་ཁོང་ལ་ཟུག་ཅོ་བ་བཏང་པ་སང་། དེ་ནས་དེ་ཤུ་གུ་ཆ་ཚང་སྒྲུབ་པ་ལ་དེ་མ་ཀག་སྤེག་ཆ་རུག་ཟེར་ཏེ་ཀམ་སེ་ཀམ་ངས་བསམ་ན་པེ་ཤན་ 20 ཡ་མ་ནི་དེ་ཤུ་གུ་ཅོ་མ་ཡིན་ཏོག་ག་ལེ། དེ་ནས་དེ་བར་ལ་དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། དེ་དང་ 25 ནས་བ་དེ་ནས་ཁོ་རང་ང་ཏང་རུ་ཊིན་ཕ་ལའིཊ་འགྲུལ་ཏེ་ནོག། དེ་ནས་རུ་ཊིན་ཕ་ལའིཊ་འགྲུལ་པ་ནས་ཕར་ལ་དེ་ནས་མི་མང་མང་ཆེ་དེ་ནས་ཕ་ལའིཊ་བརྒྱུད་དེ་དེ་ནས་ཨི་ཀ་ལེབ་ཨིན་ཅིག་ཡིན་ནོག། སོང་པ་སང་དེ་ན་དེ་ནས་མི་མང་མ་མང་པོ་ཡོད་ཀྱག། ཀ་བོ་བདེན་པ་རང་ངལ་བ་ཅན་ཡིན་འདུག། དེ་ཀུན་ལ་ཨ་ཀ་ཞག་མང་པོ་བཞུགས་དགོས་ཀྱག། དེ་ནས་ཚར་ཀྱག། སོང་པ་སང་དེ་ཀུན་ལ་ངས་དེ་བློ་སྐྱེད་ཕུལ་ཡིན། དེ་རིང་ངལ་བ་ཅན་ཉེ་དུས་སུ་ཀ་ཡོད་ན་ང་ཞའི་ཀ་སྐྱོད་ད་ཟད། རང་བོར་ཌིང་པཱས་བསྣམས་ཏེ་རང་ཊི་ཀེཊ་བསྣམས་ཏེ་དེ་ནས་ང་ཞའི་ཡིན་ན་དེ་ནས་ UT ཨེཌ་མི་ནིས་ཊྲེ་ཤན་ནང་སྤེ་ར་བཏང་སྟེ་དེ་ནས་ང་ཞའི་དེ་བོ་ཁོང་ནས་ཨིན་པྲིན་སི་པལ་དེ་བོ་ཁོང་ནས་ ཐག་བཅད་དེ་ཡིན་དུས་ད་དེ་གུན་ལ་ང་ཞེ་ཀམ་པན་སེཊ་ཅོ་ཨིན་ཟེར་ཏེ་སོང་པ་སང་དེ་ནེ་དེ་ཉེ་ཞའི་པྲེས་ཀོན་ཕ་རེནས་བརྒྱུད་དེ་དེ་ནེ་དེ་ངལ་བ་ཅན་མི་མང་ཀུན་ལ་དེ་ན་འོ་ཡིན་སུ་ཞིག་ག་ངལ་བ་ཅན་ཉེ་དུས་ཀ་བ་དེ་ནེ་པེ་ནེ་ཚར་ཏེ་མེད་པིན་པེ་ནེ་པྲོབ་ལམ་མེད་པིན་དེ་ནེ་དེ་གུན་ནི་པེ་ཤන්ཊ་ལ་ not attendant པེ་ཤන්ཊ་ལ་དེ་ནེ་ང་ཞེ་དེ་ནེ་ཁོང་ལ་དེ་ནེ་ཀམ་པན་སེཊ་ཅོ་ཅེས་ཨིན། དེ་བོའི་ཕི་ཡ་དེ་ནེ་ངས་ཁོང་ལ་དེ་ན་ཞུ་བ་ཕུལ་ཨིན། ཀྱི་རང་རང་བོར་ཌིང་པཱས་ནང་དེ་ནེ་ཊི་ཀེཊ་ཀུན་ང་ཞེ་ཀ་ནམས་ཏེ་སྐྱོད་ད་ཟག་སུ་ཞིག་ཡོད་ན། དེ་ནེ་དེ་བོ་ན་ཉམ་པོ་ཉམ་པོ་དག་ས་ཨི་ཀ་དེ་ནེ་ཁོང་ནེ་མོལ་ལ་ཟག་ཀྱི་ཙམ་ཞིག་ཨེ་ཝ་ཀུ་ཨེ་ཤན་སོང་། དེ་ནེ་ཨི་ཨེ་ཝ་ཀུ་ཨེ་ཤན་ཅོ་ཅེས་པེ་ན། དེ་ནེ་ཨིན་ན་བདེན་པ་རང་མ་མང་པོའི་རོགས་ཡོད། དེ་ཚང་མའི་སང་ངལ་ལ་ད་ངས་ང་རང་འཛིན་སྐྱོང་ཕུན་ཚོགས་བསྟན་འཛིན་ཁའོ་ང་ཏང་ཕེ་སི་ལི་ཊེ་ཤན་ཨོ་ཕི་སར་ཨིན་པིན། ང་ཞ་རང་ཨོ་ནར་བལ་ཀའུན་སི་ལར་ཕུན་ཚོགས་རྡོ་རྗེ་ཨིན་པིན། ཁོང་ལ་ཐུགས་རྗེ་ཆེ་ཞུ་ཨིན། ཙམ་ཞིག་ཁོང་ནི་ཨིན་ན་དིན་རཱད་མེ་ནད་ཅོས་ཏེ་ཨིན་ན་ལས་ཅོས་ཏེ་ཨིན་པིན། ཅི་ཡ་ཟེར་ན་ཨིན་ན་བ་སི་སི་གྲངས་ཀའོ་བས་ཙམ་ཞིག་དགོས་འདུག་ཅི་ལམ་མ་མི་གུན་ལ་ཅི་ཀ་རུ་བོར་དགོས་འདུག་ཁར་ཇི་ཀ་ཟུག་ག་བཏང་དགོས་འདུག་དེ་ཚང་མ་དེ་ནེ་ཁོང་ནེ་གཟིགས་ཏེ་ཨིན་ནོག། སོང་པ་སང་དེ་བོའི་ཕི་ཡ་ཁོང་ལ་ཐུགས་རྗེ་ཆེ་ཞུ་ཨིན། དེ་ནེ་དེ་ན་ཙོགས་ལ་དེ་ནེ་ང་ཏང་ཨོ་ཝར་ཨོལ་ཨིན་ཅར་ཞིག་བོར་ཏེ་ཡོད་ཀྱག། ཀ་བོ་དེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་དེ་ནེ་ཌིབ་ཀོམ་དེ་ནེ་སྭ་གཏ་བི་ཛ་ཇི་ཁོང་བོར་ཏེ་ཡོད་ཀྱག། དེ་ནེ་ཁོང་ནང་ཐུགས་རྗེ་ཆེ་ཞུ་ཨིན། དེ་ནེ་ཨིན་ཊར་སི་ཊེཊ་མུབ་མེནཊ་དེ་ཕི་ཡ་བས་སི་པཱས་ཨིན་འགྲོ་ཡ་བའི་ཨེར་ཊེག་ཨབ་ཅོ་ཅེས་ཨིན་འགྲོ་དེ་བོ་དེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་ཡང་གུན་ནང་པོ་ཛད་དེ་ནོག། དེ་ནེ་དེ་བོ་ནེ་ནང་དེ་ནེ་ཁོང་ནེ་མ་ཧན་ཏེ་ཕྱག་ལས་ཛད། དེ་ནེ་ང་བདེན་པ་རང་ཨིན་ན་ནོ་ཌལ་ཨོ་ཕི་སརས་ནོ་ཌལ་ཨོ་ཕི་སར་མ་མང་པོ་འདུག་པིན། དག་ས་ཨི་ཀ་ཁོང་ནེ་ཞུ་བ་ཙོགས་ལ་ཀ་བོ་ནེ་དེ་ནེ་ཨིན་ན་རོགས་ཛད། དེ་ནེ་ཁོང་ལ་ཐུགས་རྗེ་ཆེ་ཞུ་ཨིན། སི་ཊུ་ཌེནཊ་ཡུ་ནི་ཡན་ནི་མ་ཧན་ཏེ་ཁག་ཆེན་མོ་ཨིན་ན་ནན་ཚ་ཛད། དེ་ནེ་ལམ་མང་འོ་བརྒྱལ་ཐོང་སྟེ་ཡོད་དོ། དེ་ན་ཙོགས་ལ་དེ་ནེ་རམ་བན་ནེ་ལམ་བོ་རམ་བན་ནེ་ཀ་ཇམ་མུ་སི་ནི་གར་ཇར་ནི་ལམ་བོ་རམ་བན་ནེ་ཀ་ཡང་བན་ཆེན་འདུག། དེ་ཟེར་ན་འོ་བརྒྱལ་ཐོང་སྟེ་ཡོད་དོ། དེ་ནེ་དེ་ཚང་མའི་ཕི་ཡ་བདེན་པ་རང་ང་ཞ་ང་ཞའི་ཕྱོགས་ནེ་ང་ཞའི་དགོངས་པ་ཞུ་ཨིན། ཅི་ཡ་ཟེར་ན་དེ་ང་ཞ་རང་ཕྱོགས་ནེ་ཙམ་ཞིག་ཉན་ཁན་ཨིན་ན་ང་ཞའི་ཅོས་པིན། ལེ་ཀིན་ད་ལམ་ཅིག་བན་ཆ་ཅེས་སི་ལའིཌ་ཡོང་ཅེས་པེ་ཀར་དེ་ནེ་བདེན་པ་རང་ཙམ་ཞིག་ང་ཏང་ཅོ་ཉན་ན་མི་འདུག། དེ་ནེ་དེ་ན་དེ་ནེ་ཁ་སྐར་དེ་ནེ་ང་ཏང་ཌི་སི་སཱབ་སི་ཨོ་ས་ཅིན་ཀུ་མར་ལ་ཐུགས་རྗེ་ཆེ་ཞུ་ཨིན། ཅི་ཡ་ཟེར་ན་ཅཱ་ཏེ་སོ་ན་མ་ར་ག་ཨིན་འགྲོ་ཅཱ་ཏེ་རམ་བན་ལ་ཁ་ཏེ་ཨིན་འགྲོ། ཡ་ཡང་ཏེ་འོང་ཤེས་ཡ་དེ་ནེ་ཁོང་ནེ་ཨེག་དམ་དེ་ནེ་ཨར་ཌི་སི་ནང་པོ་ཊེག་ཨབ་ཅོས་ཏེ་དེ་ཚང་མ་སོལ་ཅོས། དེ་ནེ་ང་ཞའི་དོན་ཏང་དེ་ནེ་ཀ་རུ་ཀ་རུ་དོན་ཏང་ང་ཞའི་ཕུལ་ཅེས་སི་པུ་ར་གྲ་སྒྲིག་ཅོས་པིན། ང་རེ་བ་རག་ཏེ་དེ་དོན་ཏང་གུན་དེ་ནེ་མི་གུན་ལ་བདེ་མོ་ནང་པོ་ཐོབ་སྟེ་འདུག། ཙ་པིག་ཆད་པ་ལྷག་པ་སྐྱོད་དེ་ཡོད་དོ། དེ་ནེ་དེ་ཚང་མ་བདེན་པ་རང་ཉེ་ཞ་གུན་ལ་དགོངས་པ་སལ་ཟིན། བ་ཀི་ངས་དེ་ན་ཡིན་ཚང་མ་རག་ཉེ་ཞ་ཚང་མ་ལ་ཀི་བདེན་པ་རང་དེ་དིན་སུའི་སི་ཨིན་ན་ཕྱག་ལས་ཛད་དག་ས་ངས་ཚང་མའི་མིང་ཉེ་ཞའི་མདུན་ལ་ནན་ན་རེ་ནན་ཏེ། ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། དེ་ནེ་ཀ་ཨེ་ཝེ་ཀེ་ཤན་བོ་མང་པོ་ཟེར་ར་ཏེ་ཟླ་གཉིས་འགོར་རོག། མང་པོ་ཟེར་ར་ཏེ་ཟླ་གསུམ་འགོར་རོག། ལེ་ཀིན་ང་ཐད་པོ་རག་དེ་རིང་གི་དེ་རིང་ཨི་ཨེ་ཝེ་ཀེ་ཤན་བོ་ཟླ་གཅིག་གི་ནང་ཁུལ་བ། ཟླ་གཅིག་གི་ནང་ཁུལ་བ་ཡུལ་ང་ཞ་ཨོལ་མོསཊ་ཀམ་པི་ལིཊ་སོང་སྟེ། དེ་ཕི་ཡ་མ་ནེ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། དེ་ནེ་ཡང་ལན་གང་དེ་ནེ་འདི་ཞག་ང་ནང་དེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ཀ་མི་ཤི་ནར་དེ་ནེ་རིག་འཛིན་བསམ་འཕེལ་སཱབ་སྐུ་མདུན་ནེ་ཨི་ཀ་ནེ་ང་ཞའི་ 5 ཏ་རིག་ང་ཞའི་ཨི་ཀ་ནེ་ཡང་པྲེས་རི་ལིས་ཤིག་བཏང་སྤིན། དེ་ནེ་ང་དེ་རིང་ཐད་པོ་རག་གི་དེ་ནེ་ཕར་ལ་དེ་ནེ་བདེན་པ་རང་ཙམ་ཞིག་ང་ཞ་ཡུ་ཊི་ཨེཌ་མི་ནིས་ཊྲེ་ཤན་རོགས་ཐོབ་ཅེས་ཡོད་པིན། དེ་བོ་བ་ར་བར་ཐོབ། ཁོང་ནེ་ཀ་ཟུག་ང་ཞ་ལོ་ཁེལ་ཞིག་སལ་དེ་ཚང་མ་ཆ་ཚང་འདུག། དེ་ང་ཞ་རེ་བ་རག་ཡོང་ཅེས་ཆ་ནེ་ཞག་གུན་ནེ་ན་དེ་ནེ་ད་རུང་ཨི་ཀ་ང་ཞ་ཨེ་ཀ་རུ་ཁོང་ནེ་སལ་ཏེ་ན་དེ་ནེ་ཡང་འགྲོ་སོང་རིག་འོ་ཤེས་འདུག། དེ་ནེ་ང་ཞ་དེ་ཁོང་ལ་བིས་ཏེ་དེ་ང་ཞ་རེ་བ་རག་དེ་འགྲོ་སོང་གུན་ནང་ཁོང་ནེ་མགྱོགས་པ་སལ་ནེ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཇུ་ལེ། मन की बात माननीय प्रधानमंत्री श्री नरेंद्र मोदी भारत की जन सुबह 11 बजे ये चैनल से प्रसारण कि इसका प्रसारण दूरदर्शन के DD Bharti, DD India, DD Urdu और DD किसान चैनल पर भी किया जाएगा। तो याद रखें, रविवार 31 Department of Science and Technology, New Delhi ཏ་རིག་མཛད་དེ་ཀླའི་མེཊ་ཅེནཇ། དག་བརྒྱུད་དེ་བཀལ་ཉན་ཅེས་ཨིན་ནོག། དམས་མཁན་པྲོ་ཇེཀྚ་གུན་ལ་འི་ཌི་པཱརཊ་མེནཊ་ཏི་ཕྱོགས་ནེ་སྟིང་ཚེས་གྲངས་ཕྱི་ཟླ་ཇུན་ནི་ཚེས་30་ཨིན་ནོག།